ሰላመትነ ቃዝረት ትብጽሐኩም ዲብ እንፈቴ እግለ ለሰዓት እለ ለዳለ አክባር ትግረይት እንዴ ጸበጥኮ ማጽእኩም ህሌኩም። አክባር ለአቀርብ እግልኩም ረመዳን መሐመድ ኑር ተይባና። ከሰልፍ አርእስ አክባር። እት ሙዲርየት ፍሮ ልጅነት መንገፎ እም ወጅናት ተአሰሰት። ቴለል ህጁባም ለታይን እጅትማዕ ሰርገላ። ግብለት ደንካልያ ሕርያን እዳሪን ወዴት። ፈጊር ብሪጣንያ ምን እትሓድ አውሮፓ መሐለኪቱ ባጽሓ። ቻይና ወጀርመን ዕላቀተን ለአተርዳ። ኢመስኩበት ቅጣዕ ቃዘ ሰበብ ነዐር እግል ኢልግባእ ፈርሀት ካልቅ ሀላ። እት ሙዲርየት ፈሮ ዓፍየት እም ወጅናህ እግል አድመኖት ገብእ ለሀለ ጅህድ ዝያድ እግል ልትረሸድ ልጅነት መንገፎ እም ወጅናህ ተአሰሰት። ሀደፍ ናይላ አሰሶት ለልጅነት ፈዛዐት እማት እት ታብዖት ከደማት ሕክምና ቀደም ወሐቆ ውላደት እግል ወቅሎት እብ ትሉሉይ እግል ልሸቄ፣ እማት እት ወመራክዝ ዓፍየት እግል ልውለዳ እግል ለሳድፍ መሻክል እንዴ ፈረከ ሕሉል ባሰሮት አንፋረ ህዬ ሰብ ገጽ አንፋር እዳረት ወሰብ ምራድ ኖስ ክምሰል ገብአው ተሐበረ። ሙዲር ምዴርየት ፈሮ ሰይድ ዑስማን ዐረፋት እተ አስመዐየ ከሊመት፣ መናበረት ስብክ ወስግም ዎሮት ምነ ግደ መታክል ለተአከዶት ዓፍየት እም ወጅነ ክምሰልቱ ሸርሕ፣ እሊ እብ ልጅነት ዓፍየት ደገጊት ንስእት ለህሌት መባደረት፣ ለሀለ መሻክል እግል ባልሖት ተረት ዛይደት እግል ተህሌ እለ መስኢት ክም ገብእ ታመ አከደ። እት ውዛረት ዓፍየት መስኡለት መርዕይት ዓፍየት ዓይለት ወመዓያ ዶክቶረት ብርሃነ ሀይሌ እብ ተረተ፣ ዶር ልጅነት ዓፍየት ደገጊት እት አቅሊም ቅብለት በሐር ቀየሕ እብ ዓመት እት አፍዐበት፣ ናቅፋ ወገንደ ህዬ ፍንቱይ ተሐምድ፣ እት ሙዲርየት ፈሮ እስስት ለህሌት ልጅነት መንገፎ እም ወጅነ ህዬ ሕድ ለሸብህ ፈገሪት እግል ተርኤ ሰእየታ ሸርሐት። እት አቅሊም ቅብለት በሐር ቀየሕ እብ ስካን ለትፈናተየ አዳራት ደዋይሕ ወደገጊት ዐመሲ ለልታከያቱ አካናት እብ ትሉሉይ ልትበነ ክምሰል ሀላ፣ እሊ እት አድመኖት ዓፍየት እም ወጅነ ተዐቤ ትመጽእ ለህሌት ፈዛዐት ለአወዴሕ ክምሰልቱ፣ ውሕደት ዓይለት ወመዓያ ፈሬዕ ውዛረት ዓፍየት ናይለ አቅሊም ሸርሐት። መሕበር ወጠን ሕጁባም ኤረትርያ መናበረት አንፋሩ እግል አድመኖት ከድም ክምሰል ሀላ፣ እት ዮም 8 ዲሰምበር ደማን ለበ መንበረት ዓይለት ሕጁባም አከዶት ተሐንቴ ለትብል ስክራት ምስል አንፋሩ እተ ወደዩ እጅትማዕ ሸርሐ። እተ ወኪል እትሓድ አውሮፓ፣ ወካይል ሰብ ሽርከት፣ አጅህዘት አንፋር መሕበር ወዓይላት ሕጁባም እተ ሐድረው እተ መናሰበት፣ ጌምያይ መሕበር ወጠን ሕጁባም ኤረትርያ ሰይድ ገብረመስቀል ፍሳሄ፣ ለመሕበር መናበረት ሕጁባም እግል ትስኔ፣ ምስል ሰብ ሽርከት እብ መትዓዋን ለትፈናተ መሻርዕ እቱ ከድም ክምሰል ጸንሐት ትሸርሕ። ሰነት 2019 አከዶት ደማነት መንበር ሕጁባም ተሐንቴ ለልብል መሽሮዕ፣ 100 ምን አንፋሩ እግል ልሳርሕ በርናምጅ ክምሰል ቡመ ህዬ ሐበረ። መስኡል እዳረት ናይላ መሕበር መምህር ጉርጃ ተስፈስላሴ እብ ተረቱ፣ ለመሕበር መጋድዕ አንፋሩ እግል ለርሄ ምስል ሕኩመት ወሰብ ሽርከት እንዴ ገአ፣ ለአሰርግሉ ወራታት ለትትሐመድ ፍገሪት ክምሰል ትረከበት ምኑ ሸርሕ፣ ክም ተአምርተ ናይል ህዬ፣ ብዝሓም ሕጁባም እት ለትወቀለት ደረጀት ተዕሊም በጽሖ ወለትፈናተ ምህናት እቡ ልደሐሮ ክምሰል ህለውመ ህዬ ወደሐ። እት ደንጎበ ሙሽተረከት ሙጅተማዕ ፈዛዐቱ እንዴ ዜደ፣ ሕጁባም ለሐሽሞ ወሰዱ ክምሰል ህለው እት ለሐብሮ፣ ሕጁባም እግል ልስደው ለአንበተው መሽሮዕ በደል እት አፍራድ እብ ሐሽምት እግል ልግባእ ለልብል ወብዕድ አራእ ቀደመው። መሕበር ወጠን ሕጁባም ኤረትርያ ሰነት 1996 ለተአሰሰ ምን ሕኩመት ሕር ለገብአ መሕበር ቱ። እት 10 እዳረት ደዋይሕ ምዴርየት ግብለት ደንካልያ መደት ሽቅሎም እግል ለአትመመው መስኡሊን እዳራት ደዋይሕ ወመመቅረሐት ሽቅል እግል በደሎት ለገብአ ካድም ሰርገለ። እተ መናሰበት ሙዲር ምዴርየት ግብለት ደንካልያ ሰይድ ብርሃነ መዝገበ እተ አስመዐያ ከሊመት፣ እዳራት ደዋይሕ ምስል ሸዐብ ምን ቅሩብ ለልትራከቡ መሻረከት ሸዐብ ለትትአከድ እቱ፣ ክምሰልሁመ እብ ሕኩመት ለፈግር መምሬሕ እት ሸዐብ እግል ልትከሬ ወእት ፈዓልየቱ እግል ልክደም ለአሰደ ምነ ምህም ሽቅል እዳረት ክምሰልቱመ ሸርሐ። ሀደፍ ለሕርያን ሸዐብ እበ ኖስ ሐርዮም እዳሪን እግል ልትመቅረሕ ወልትሐከም ክምሰልቱ ለሸርሐ ሰይድ ብርሃኔ፣ ለአትሐረው እዳሪን እግል ለሐረዮም ሸዐብ እብ ነሳሐት እግል ልክደሞ ክምሰል ወጅቦም ህይ አትፋቀደ። እምበል እሊ እተ መናሰበት ሕርያን ልጃን ደገጊት ሙዴርያት ግብለት ደንካልያ ክምሰል ገማመ ትሸርሐ። ሳዋ ሙስተቅበል ሸባባት ለተደምን ታክያት ዐቦት ክምሰልታ፣ ዋልዴን አንፋር 32 ደውረት ክድመት ወጠን ሸርሐው። ለአጀኒቶም እግል ልርአው ምን ዮም 1 እስክ 8 ዲሰምበር ሳዋ ለትከረው ዋልዴን፣ እግል ኤሪነት ለሀበው ረአይ፣ ሕኩመት እብ ምህነት ወተዕሊም ተእሂል ለነስኦ መዋጥኒን እግል ረብዮት አውለውየት እንዴ ረተበት ወድዩ ለህለ ጅህድ ሐመደው። ለዋልዴን እንዴ አትለው ደረሰ ወቅቶም እብ ዋጅብ እንዴ ትነፈዐው እቡ፣ ንየት ወሸዐብ ሕኩመት እግል ለአትምሞ ወወጠኖም እግል ልጠውሮ ትፋነው። እት ደንጎበ ዋልዴን አጀኒቶም እብ ዓመት አዋልድ አንሳት ህዬ ፍንቱይ መዕነውየት እንዴ ሀበዎም አስክ ሳዋ እግል ልንድዎም ትላከው። ደረሰ እብ ተረቶም ሸዐብ ወሕኩመት ኤረትርያ እት ለትወቀለ ደረጀት እግል ልብጽሖ ወድዉ ለህለው ጅህድ እት ለሐምዶ፣ ሳዋ ለረክቡ አብካት እብ ዋጅብ እግል ልትነፈዖ እቡ፣ እት መሳልሖም ወመሳልሕ ሸዐቦም እግል ለአውዕሉ መሰባል ክምሰል ከድሞ ወደሐው። ሀይአት ሐብሬ ወአትፋዝዖት ውዛረት ድፋዕ ለነዘመቱ ተእሂል ለታብዐው ምን ከፈፍል ዴሽ ቅያደት ምውዳቅ ጸሓይ ፍርቀት ዓዳት አውላ ለመጽአው 63 ፈናኔን ዲብ ዮም 4 ዲሰምበር ደሐረው። ለመደት ወርሕ ለተሀየበ ተእሂል ዲብ አምር ክቱብ እብ ዓመት ክቱብ፣ ተምሲል፣ ሙሲቀት፣ ሕላይ፣ ስስዒት፣ ድራማ ወአክላቅያት ለረከዘ ዲብ ገብእ፣ ሀደፍ ለትከትብ ህሌት መቅደረት እንዴ ትወቀለት፣ ምስል መርሐለት ለገይስ ለለደምዕ ሽቅል እግል ልሰርገል ክምሰልቱ ዲበ ሀይአት ለአትፋዝዖት ወሐብሬ መስኡል ዓዳት ወፈን ሌተናል ኮሎኔል ክብሮም ዐንደሚካኤል ሐበራ። ቃኢድ ሀይአት እዳረት ቅያደት ምውዳቅ ጸሓይ ሌተናል ክብሮም አብርሃ እብ ጀህቱ፣ ለተእሂል ክፈል ናይለ መቅደረት አንፋር ቅዋት ድፋዕ ዎሮት ከእበ መጃሉ እግል ልጠወር ለልትሀየብ አብካት ምህነት ክምሰልቱ እንዴ ሐበረ፣ ለደርሰው ለከስበው ምህናት ክምሰል መበገስ እንዴ ትነስአ፣ ሽቅል ሕበር እግል ልጠውሩ ወፈርያት ሰኒ እግል ልቀድሞ እቡ ትላከ። ገዲም ምናድል አብርሃም ዐንደማርያም ሐዎም እበ ዐለቱ ሕማም እት 71 ምን ዕምሩ እት ዮም 10 ዲሰምበር ሰነት 2018 አስተሸደ። ምናድል አብርሃም ምን ሰነት 1971 እስክ ሰነት 1974 ተንዚም ጀብሀት ተሕሪር ወቅዋት ሸዕብያ ክምሰል መነዝም ጀማሂር ናድል ሐቆለ ዐለ እት ማዮ ሰነት 1975 እት ቅዋት ሸዕብያ ተሓበረ። እስክ ሰነት 1977 እት ዴሽ ቅታል ሐቆለ ከድመ ህዬ እት ቅስም መዋሰላት ትቀየረ። ምናድል አብርሃም ዐንደማርያም እት መንበሮ ንዳሉ እት ቅስም መዋሰላት ሐቆ ሕርየት ህዬ እት እዳረት አቃሊም፣ ውዛረት ጣቀት ወመዓድን፣ ውዛረት አርድ ማይ ወድዋር እብ ምህነት ወእብ ለትፈናተ መስኡልያት እግል ወጠኑ ወሸዕቡ መሰባል ለከድመ ምሕርባይ እት ገብእ በዐል ፈረሕ ወአበ ክልኤ ውላድ ቱ። ዐደት ቀብር ሸሂድ ገዲም ምናድል አብርሃም ዐንደማርያም ዲብ አስመረ ትግበእ ቱ። እሊ ልታብዕ ጸንሐኩም አክባር ቀበት ዐድ ቱ ለዐለ ሐቆለ መትዐደይት እብ አክባር ካርጅ ንምጸኩም ቱ ምስልነ ጽንሖ። መሕከመት እትሓድ አውሮፓ ብሪጣንያ ምነ እትሓድ እግል ትፍገር ስትትቱ ለህሌት በርናምጅ ቀራር በይን እግል ትሸጥቡ ክምሰል ቀድር ሐበረት። ለመሕከመት እሊ ለሸርሐት መጅልስ ብሪጣንያ በርናምጅ ፈጊራ እበ ከስስ እትለ ሳምን ክርንቱ እግል ለአስምዕ ስቱት እተ ለዐለት ወክድ ቱ። ምናተ ለስታት እግል ለኢተአምረ ወክድ ሩዩም ሀላ። ለመጅልስ ብሪጣንያ ምነ እትሓድ እግል ትፍገር ለበጽሐት እትፋቅየት እግል ትሽጠብ መቅደረት ዐባይ ክምሰል ህሌት እላቱ መሐልሊን ሲያሰት ወግም ለልሀይቦ። ርኢሰት ውዘራእ ሜይ ዐደ ምነ እትሓድ እግል ትፍገር እግል ትፈርማ ለዐለት እለ እትፋቅየት እቅትሳድ እት ሐልፈተ ሳምን ፈዓልየት ክምሰል ገአት ምናተ፣ ምን ብዝሓም ሰብ ሰልጠት ብሪጣንያ መዓረደት ሳድፈ ክምሰል ህሌት ተቃሪር ለአፍህሞ። ለዐደት ወርሕ ማርስ ሰነት 2019 ምነ እትሓድ እግል ትፍገር በርናምጅ በ። ቻይና ወጀርመን ዕላቀተን እት መጃላት እቅትሳድ ወዲፕሎማስየት እግል ለአደቅባ አተፈቀየ። ቻይና ናይ ሐምስ አምዕል ዝያረት ሽቅል ለወደ ርኢስ ጀርመን ፍራንክ ቫልተር ስቲንማየር እት ዮም 10 ዲሰምበር ምስል ርኢስ ሺ ጂንፒንግ እንዴ ትራከባ፣ ዕላቀት እቅትሳድ ብዓመት ተጃረት ህዬ እብ ፍንቱይ እግል ጠወሮት እቱ ለረከዘ እትፋቅያት ፈረመው። እምበል እሊ ለሜርሐት ድወል እት ከሬዕ ተቅይር ጀው እግል ልሳድፍ ክምሰልቱ፣ እግል ልሳደየ ክምሰልቱ ሸርሖ፣ እግል ፈዓልየት ናይላ ሰነት 2015 እት መዲነት ፓሪስ ለትበጽሐት እትፋቅየት ጀው እግል አትሻፈጎት ክምሰል ከድማመ ህዬ ሐበረው። ርኢስ ጀርመን ቫልተር ስቲንመር ምስል ብዕዳት ሰብ ሰልጠት ቻይና እንዴ ትራከበ እት ብዙሕ ቅደይ ክምሰል ሀድጋመ ልሸረሕ ሀለ። ሐሽም ሙሰላሕ ፈለስጢኒን እት ዮም 10 ዲሰምበር እት ግንዳሪም መውዳዕ ጸሓይ እባ ከስተዩ ዘብጥ ስስ እስራኤሊ ሐቆ ለአትሓከረው ተድዋራት ለዐለት ሓለት ኢመስኩበት ክምሰል ትመክረት ልሸረሕ ሀለ። ዐሳክር እስራኤል ረድ ፍዕል ናይሊ ህጁም እግል ልንስኦ ክምሰልቱ ለሐብሮ ሰበት ህለው፣ እት አዳም ወሙምተለካት ከሳር እግል ልጅሬ ክምሰል ቀድር መተቅብለት ናይለ ድዋር ለአፍህሞ። እት ግንዳሪም መውዳዕ ጸሓይ እተ ሐልፈ ወሬሕ ማርስ እባ አንበተ ወለአተላለ ለሀለ ነዓር ሐድ 300 ነፈር ክምሰል ትቀተለው ለሐበረው ተቃሪር፣ ለነዓር ሸፍ እግል ኢልትበደል ፈረት ጋበት ህሌት። እስራኤል ሰነት 2014 ተድዋራት እባ ወዴት ህጁማት ዝያድ 2200 ፈለስጢንይን ክምሰል ትቀተለው ልትአመር። አግደ ሰበብ ናይለ ነዓር እስራኤል እት ግንዳሪም መውዳዕ ጸሓይ ወቅጣዕ ቃዘ ትተብዐ ለህሌት ሲያሰት እኪት ክምሰልተ ለሐበረው ተቃሪር፣ እሊ መዋዲት እሊ እግል ተአትካርሙ ምን ምጅተመዕ ዐለም እብ ትሉሉይ ልትቀደም እተ ለሀለ ሊከ እዝን ጽምት ተህይብ ክምሰል ህሌቱ ለልትፈሀም። ከሓይሳም ወሓይሳት ኤፈት ተለፍዝዮን ኤረትርያ፣ እግለ ሰዓት ለለዳለ አክባር እት ለታም ሀለ፣ ምስል እተ ለበርናምጃትና ወቅት በኪት ተምነ እግልኩም።